করছি আকাশর অস্তেস্ত দিবা পর্যন্ত। আচ্ছা তুই আকাশ এবার ছাড়লু, তুই আবার কহিলু আমার রেখা জীবন বাপা সব কেমিতে তুই কহিলু କିଛି ବୁଝିପାରୁନି। ଜାଣିଛୁ ରଘୁ, ହେମନ୍ତର ଝିଅ ଜ୍ୟୋତି ଜୀବନକୁ ପ୍ରେମ ବିଧାରେ ବସେଇ ତାକୁ ବିବାହ କରି ଆମକୁ ସୁନା ସଂସାରକୁ ଭାଙ୍ଗି ଦେଇଛି। জীবন কোন কিছু প্রতিবাদ করুনি। ନାଇଁରେ ରଘୁ, କଲେଜ ପଢିଲା ବେଳେ ଯଦି ତୋ କଥା ସେତେବେଳେ ମାନିଥାନ୍ତି ଆଜି ଏ ଅବସ୍ଥା ହୋଇନଥାନ୍ତା। କଣ କହୁଛୁ ମୁଁ କିଛି ବୁଝିପାରୁନି। ଜ୍ୟୋତି ମୋତେ ନାରୀ କଣ କରିଛି। জীবন এতে দিচ্ছিল কেটে দিয়া ছাড় রঘু, সে কথা ছাড়। আচ্ছা କହିଲୁ ଏ ଝିଅଟି କିଏ? ସତରେ ଏ ଝିଅଟି ଯଦି ନଥାନ୍ତା ନା ତୁ ତୋ ମାଆକୁ ଆଜି ପାଇପାରିନଥାନ୍ତୁ। ରଘୁ ଭାଇ, ରଘୁ ଭାଇ, କଣ ହେଲା? ରଘୁ ଭାଇ, କାଳୁ ଦିନ ମଧୁମାସକୁ ଛୁରୀ ମାରିଛି।